လူလောကဘဝအတ္တလန်ခိမှာကျွန်တော်ရှောင်းလန်းတဲ့အခါမှာနေလူလောကကြီးကညာကနုအများစုပေါ့နော်ပြောမယ်ဆိုအများကဇာတိပဂတိလွှမ်းမိုးထားတာဖြစ်တယ်ဇာတိအမြင်ဇာတိအတွေ့ဇာတိစဉ်းစားမှုဇာတိပဂတိရဲ့လှုပ်ဆောင်မှုဇာတိပဂတိဆိုတာတော့ကျွန်တော်အားလုံးသိတဲ့အတိုင်းပဲဝိညာဉ်ပဂတိနဲ့ဆန့်ကျင်ဘက်အရာများဖြစ်တယ်ဝိညာဉ်ရေးရနဲ့လုံးဝသူကဆန့်ကျင်ဘက်ဘုရားသခင်ကတော့ဝိညာဉ်သဘောသူကိုယ်တိုင်ဖြစ်တယ်လို့ကျွန်တော်အားလုံးကလည်းသူကတန်ရှင်တော်ဝိညာဉ်တော်အားဖြင့်ဝိညာဉ်သဘောသို့အမြဲတမ်းတွေးဆောင်ပြင်ဆင်ပေးတဲ့အဖဘုရားသခင်ဖြစ်တယ်။အဲလူလောကမှာကျွန်တော်အသက်ရှင်တဲ့အခါမှာရင်ဆိုင်ဖြစ်ကြော်ရတဲ့အရာလေးတွေးကြုံခံစားရတဲ့အရာလေးအမျိုးမျိုးရှိတယ်။ထူးပြကြောခါသိမှုခံစားရတဲ့အချင်းနာကျင်မှုခံစားရတဲ့အချင်းထူးသဖြင့်ဟိုစိတ်ဝိညာဉ်တွေကနေနာကျင်ရတဲ့အချင်းမျိုးဆိုလို့ရှိရင်ကျွန်တော်တို့ထပ်ပေါက်ကဇာတိပဂတိနဲ့ယူမိတတ်တယ်ပေါ့နော်ကြမ်းတမ်းမှုနဲ့ဒီကလေးကျွန်တော်တို့ထပ်ပေါက်ပြန်ယူတတ်တယ်သူရိုင်းကိုရိုင်းသူဆဲကိုဆဲပေါ့နော်စသည်အားဖြင့်သူပညာပြကိုပညာပြဇာတိကိုဇာတိနဲ့ပဲပြန်တတ်ရင်းနဲ့ပဲခဏလူလောကကြီးကဇာတိပဂတိကအားကောင်းတာပေါ့နော်ဇာတိပဂတိကနေရာတိုင်းမှာသူကဝင်ရောက်နေရာယူပြီးတော့မှဇာတိရဲ့လွန်မှုခြင်းကိုကျွန်တော်လူသားတွေခံစားကြရတယ်။အဲ့ခါမှာတယောက်နဲ့တယောက်ကြားမှာမေတ္တာတရားခေါင်းပါပြီးတော့မှထောင်ကျောက်စင်နာတွေဖြစ်လာတတ်တယ်ပေါ့နော်။ကျွန်တော်တုတ်တန်ကျန်အခန်းကြီး26အငယ်28မှာတုတ်တန်ကျန်အခန်းကြီး26အငယ်26 28မှာအညိုးထားခြင်းကိုလှည့်စားခြင်းအပြင်ဖွက်ထားသောသူဤဒုစရိုက်အဖြစ်သည်ပရိသတ်ရှိမှထင်ရှားလိမ့်မယ်။အညှို့ထားထားတဲ့အရာလှည့်စားပြီးမှဟွက်ထားတယ်အညှို့ထားတယ်ဆိုတော့သူများမသိရဘူးပေါ့နော်အချို့တာဆုံးနဲ့အလှပဆုံးနဲ့ပြန်ကလေးစားဖို့ခြေဖို့လူလောကကဒါမျိုးပြင်ဆင်မှုတွေရှိတယ်ညဥပမာအဖြစ်ကြည့်မယ်ဆိုလို့ရှိရင်ကျွန်တော်ယူဒတို့တာမာတို့ရှင်မှာတွေ့ရတယ်နော်တာမာကသူသားဒီယူဒရဲ့သားအငယ်ကြီးလာပြီးမှသူ့ကိုမပေးစားချောင်းသူတိတဲ့အခါမှာရန်ညှိုးထားပြီးတော့မှသူရဲ့ရောက်ခမကိုအလဲဖြူခဲ့တာပေါ့နော်ကျောင်းအားလုံးသိပြီးသားပါကပောက်ကျန်38လောက်မှရှိမှာပေါ့နော်အလဲဖြူလိုက်တယ်လုံးဝအညှိုးထားတာမသိရဘူးမမြင်ရဘူးဖုံးကွယ်ထားတယ်ပြီးတဲ့အခါကျမှလုံးဝလဲဖြူပြစ်လိုက်တယ်အညှိုးထားခြင်းကိုလှည့်စားခြင်းအပြင်ဝတ်ထားသောသူဤဒုစရိုက်အဖြစ်သည်ပရိသတ်ရှိမှထင်ရှားလိမ့်မယ်ဘလောက်ပဲဝတ်ထားဝတ်ထားပေါ်လာလိမ့်မယ်တဲ့ဇာတိပဂတိအညှိုးထားတဲ့ဟာဘလောက်ပဲဟန်ဆောင်ကောင်းကောင်းမရပါဘူးလို့ကျမ်းစာကပြောတယ်အငယ်29မှာတင်းတူသောသူသည်မိမိတွင်တဲ့သူကြလိမ့်မည်ကြောက်ကိုလှိမ့်သောသူအပေါ်သို့ထူကြောက်ပြီးပြန်၍လှိမ့်လိမ့်မည်အဲ့တော့ဇာတိပဂတိဖုံးလွှမ်းတဲ့လူလောကမှာလူတွေကတယောက်နဲ့တယောက်အကွက်ဆင်ထောင်ကျောက်ဆင်ကြတယ်ဘာထောင်ကျောက်ဆင်လဲဆိုတော့သူကြပါစီဆိုပြီးတော့မှတွင်တူလိုက်တယ်တွင်တူဖြစ်တယ်ထောင်ချောက်ပေါ့အဲ့တွင်နေကြအသေးတချို့ကြတော့ကြောက်ကိုပြင်ဆင်ထားတယ်တက်လာပါစေဒီခါလဲလှိမ့်ချပြင်မယ်ကြောက်ပြီးပြီးတော့သေပါစေဆိုပြီးတော့မှဇာတိပဂတိစိတ်တွေအတွင်းမှာခံစားတဲ့နာကျင်မှုကိုပြန်လဲပြီးတော့မှတုံ့ပြန်မှုအတွက်ပြန်ကလေးစားချီဖို့အတွက်ဇာတိကိုဇာတိနဲ့တိုက်ခိုက်နေတယ်လူလောကကြီးဟုတ်ပါတယ်ဒါပေမဲ့တမန်ကျမ်းစာကဘာပြောလဲဆိုတော့တွင်တူသောသူသည်မိမိတွင်တဲ့သူကြားလိုက်ပြီတွင်တူရင်အဲ့ဒီတွင်တဲ့ကိုကိုယ်တိုင်ပြန်ကြားနိုင်တယ်ကြောက်ကိုလိမ့်သောသူအပေါ်သို့အဲ့ဒီကြောက်သည်ပြန်၍လိမ့်နိုင်မယ်ဒါကြောင့်မလို့ကျမ်းစာကတော့ဇာတိကိုဇာတိပိတိနဲ့တိုက်ခိုက်ဖို့ဘုရားအလိုမရှိဘူးဆိုတာဖော်ပြတယ်သူတစ်ပါးကြပါစေဆိုပြီးတွင်တူသွားတူရင်အဲ့တွင်တဲ့ကိုပဲကြားမယ်တဲ့ကျောင်းဟာမနုမော်ရဂေလို့ကျွန်တော်သိမယ်ပေါ့နော်အတောင်20လောက်မြင့်နေလေဆွေးတိုင်ဟာမန်ကမော်ရဂေအတွက်လှုပ်ထားတာအဲ့ဒီတိုင်ပေါ်ဘယ်သူပဲပြန်တက်သွားလဲဆိုတော့အဲ့ဒီတိုင်ကိုပြင်ဆင်တဲ့သူကိုယ်တိုင်ပဲပြန်တက်သွားတာဖြစ်တယ်ပြန်တက်သွားတာဖြစ်တယ်တိုင်လောက်ကိုချင်းတဲ့သူနဲ့မှပျက်စီးအောင်လုပ်မယ်ဆိုတဲ့သူတွေကနောက်ဆုံးဘယ်မှာပျက်စီးဆုံးရှုံးသွားလဲသူတို့သာမကသူတို့မိသားစုပြီးအဲ့ဒီချင်းတဲ့တွင်းထဲမှာပဲမြေကြီးနဲ့တော့မထိလိုက်ရဘူးအားလုံးတစ်ပိုင်းတစားစီနဲ့
龙啊，松松多嘞，撇撇多嘞。但他妈江山爷，那个把多爷，他妈破撇他嘞，叫人对付人撇的。江山家叫人过天里的，伢个咋地过咋地呢？没东边没不，他看耶稣可瑞到过来，都过来瓦干的把马路的电米打你嘞，起码平衡。我怕走走路没地方走的，挨里别过宽了吧？他看耶稣没打开呢，那么不刚给他妈的靠比较嘛的开嘞，阿公没修撇家把门。那么他看皮亚个爱你呢，毛不？叫如果给电不样，都拉的看嘛，都受伤的呢，没有看呀嘞。都嘛楼上来呢，阿英的西边买大的个都看嘛背部，阿拉都多受伤些没？你打那边，啥地不离的，伢一拉边买啥地呢？边么东边来呢，毛不？都如果说木来来个地东边来呢，阿英，他看也修那西边买，他看修阿拉阿东么皮部，你打呢？阿姆也看见了，图片那么蹦起巴西，人娱乐干嘛？叫路在打滴滴转来，辛苦木的阿喵喵西巴。萨蒂不给力的，别奶奶的。叫萨蒂哥，萨蒂呢？东边人，小妹，拉多罗嘛，阿姆也看见看不阿妹，奶奶路听见听你们，大伯们萨蒂哥，萨蒂呢？东边呢？哎呀，阿龙啊，叫不娃在打转，送小木恁难木打，别来皮西打的转，怕亚打的米什么老多，要死打的多。Sati begrigo, the king Yeshu yet Tatami Mapiti Aloswa. When you begrine, eh? Pianle yin sanguana bopsite. Chowle yin chowka, kubo be pianjama. Don't do you, don't eh? Kubo pianjama, the majansaga. Pionijin hobale. The king Yeshu critogura, so mare yale to kubo, a shema be. A canina say, ne chum. And yin asset, asset lee.什么都看，看你那谁那巧，人家伢说这个，人家说累嘛，叫记得看吧，喏。偷看耶稣那八道都得要的，来过三月，大过说出比呢，一不老很满意，将这要过靠的片那月别离。耶稣家来等大过都那样那变他了，大过该闹都死的面肉的，大片送进度要加来米。也可别俺阿爸讲俺当年的过了讲，当少年刚跟他们，这三年他们家俺谈到十六到五米过了讲，真的没听到咯，喏，都看修过拉盘来看嘛，他为了这样被追过，他看了没样不多了，是要吃蛋的，扣出来的，也不知道也讲这样，那越过别出多了，打呢扣出来的。我是啊，我都看过，那么老呢？都看书啊，后边嘛，那边变大笔来的，这边嘛，都把变表了说了，大笔嘛改嘛。这拍个路的个，大呢拉笔没，大笔嘛改嘛。大改呢都个，阿里大呢呗，都少了没。大家阿里大嘛改呢？大家路路干嘛？啥地不给的？没有没有水平没？文言不给呢呗？人生不撇的。要么三天嘛跑别的路不能，收阿片，小么看没呢？阿刚阿片，收过，内部培养的看阿路罗皮的，大家培养大的米什么也培养米大呢？假如比我内部也皮的路，啥地不给你呢？比你的路罗卡对，文言不给你呢？人三步，培养米大呢？人三步，就马罗得跟耶稣可瑞多过来，说收嘛个嘞，大么概念？大概呢，都个大呢，别变味了嘛。不怕个，有等多呀里面，他叫用基督，就那什么要死人也得打断，培养变成他的哎呀是的。老家几个阿奶奶呢，也三步，对都把变成他的嘞。你搞的是，你搞的是，人家东里个跑路吧嘞。你搞的是拜人东里。啊，白讲你有木个？俺路的路沙地那进来多嘞，沙地不个地，路都来越石台家的嘛好。俺路石台越东说多冷呢的，沙地不个地冷呢嘛好。怕伢子看一得锅肉阿片，没有没有别的锅飘飘来多冷呢，皮硬硬啊。偷冷呢阿片，路路一将水路过了讲，怕伢子看我地多年我石大多慢慢那石的面路过了讲。那家冒冷月，看等到十五年了，过潘多吃他了耶，看瑞多一时干过那套，假死伊。
มาจันทร์สาก็บาเปียวเลยสุเลยคำมาจองต้องสวยเลยเลยเนี่ยก็สาดิบกรีเลยเนี่ยมะฮอบูดาดาดุดุลั่นลั่นดามิมะฮอบูสาดิบกรีเลยเนี่ยอเมียวเมียวสิบิเมพยาตาดมีดีการอบาเปียวเลยสุเลยคำมาสาดิบลุดุลายอยู่สิทธิ์ใจจัดดีมะฮอบงารุต้องสวยดอลเลยเนี่ยดีสาดิบกรีเลยเนี่ยมะฮอบพยาตะขี่ตะกูรออาเปียวเมียวเมียวปิยารุกูพิวนายดอลเลยเนี่ยพี่ พยาธิคือตะกูรออาภิเมียวเมียวปิยารุกูพิวนายดอลเลยเนี่ยพี่อริตันชินโดวุญญโนยะตะกูอาภิมานะเยปิฏเตยะอาลุงกูจรุเล่พิวนายบุอควัญสิเดมานะปิฏเตยะอาลุงกูจรุเผ่ชินนายบุสิเดหม่องนานายบุอควัญสิเดเบยาอาภิเลตันชินโดวุญญโนยะตะกูรออาภิบัญญิงามาสุลุริยะอาจารย์สิสาธิปกฤติอเมียวเมียวสิနိုင်เนี่ยพยาโกติเตปัญญาเนี่ย มันมานะชิดเมียกูบาลุลุยะเลยในชาติเป็นไงเนี่ยเมาเลยเป็นไงเนี่ยผิวเพี้ยเป็นไงเนี่ยเปรี้ยวมาสู่มานะเนี่ยมิวยูมิวเปียดูขอเลยสาธิปกรีเนี่ยใส่เนี่ยอย่าอารมณ์ตันชินโดวิญญาณดูกูแต่ด่าเนี่ยมาขันยูปีติกาละอันนี้ตันชินโดวิญญาณก็เลยบางคนยังเล่าปีติเลยสุรอภากมีรอยมิตรดากูเจ้าเทมาเมียนยังเล่าปีติพี่นามาบงจีบาสิอันนี้มิตรอาเพี้ยนตายยังใส่บุพเพเดมิตรอาเพี้ยนจบเพี้ยตัวบุพเพเดอายาอยากู จรวดอุศาสายมังกรก็ยังมีตาสุดเทมาสาบุพเพเดปีนี้ก็ยังปองเวนเจมาสเลบีดออกมาอันนี้มีตาเนี่ยที่สาบุพเพเดแต่เส้นบีแต่เส้นไม่สวยแต่เนี่ยเจนี่จามาที่สาบตัวไหนบุพเพเดสาธิปกรีลาเรกาจรวดแต่งสุดสุดดูบีดออกมาบ่เนาะสาธิเนี่ยเปลี่ยนตุ้งเปลี่ยนอะไรเดียร์ยาลิกาโรมาเนาะพยาอัลลูโรมิชิบุอามาเมเทนชงโคไตบวยโคเดมานะกาไตเดคามาจรวดก็มีตาเลนเนี่ยเมียนันชิบี นาบิสุพยันไตบาบาเนลเมตตาเนี่ยเมตตาหาตะกูอจิสงผิดเดพยานามาบงชีบาสิบาเมตตาเลยจรุเมตตามะหุจอมเมตตากะอกันตัดสิเดบางนี้ตะกูสิเดตะคาสิบีเนาะนะคาสิบีเนาะตองกะซอยมะลวยอูเนาะก็ดาจรุเมตตาดาแมพยาเมตตาคันอยู่พี่โดมาอะเปชินเนี่ยตุเตียวยะอัตตะมาเนาะไอ้ตั่วเฉ่มุไม่สิดอหาเลลูยาอจิงจิง คนเราในบุคคลพยาปีเดวิญญาณตัวนี้ก้าวสูงจบเพียรตัวในบุคคลพยาธิขึ้นก็สี่เอ็มพีเอสเป็นไปเลยอันนี้เงียบปีนี้อันนี้เป็นบุรุษจบเพียรอย่างไรสุดเลยปีเดพยาธิขึ้นแล้วเข้าไปเลยแต่เจ้ากันนี่นั่นเนี่ยมาจากอาปีชนะกันนี่ตันนี่ตัดด้วยลามันนี่ยัดด้วยพยาธิขึ้นปีเดมิตรดาเล่นเนี่ยกูจะรู้กันสั่งว่าเอามานักเนี่ยตาสีดีมีอะไรอารมณ์กูที่สาดีบกรีเนี่ยใส่เนี่ยอารมณ์กูพยาปีเดมิตรดา อันนี้ตั้งเช่นเราวิญญาณเราจะกู้รู้อาเพียงเอาเงี้ยจะรู้ตัวจะบาสูรู้นึกบัตรอาเพียงอาเปี๋ยวิ่งมาลูบาร์เลยยาวสีได้นึกบัตรอาเพียงพยายามกันทุบเองกำจีบีบาสิจะรู้อุศาปธรรมะมีมีอัตตาโกสกับผู้อันนั้นบุตรจะรู้เพียงเส้นยามบ่เนาะอุศาจะรู้อัตตาธรรมะอันนี้จะได้มีมิวชินายเนี่ยบ่เนาะไออาจจะเนี่ยจะได้กูเลยจะรู้กูได้ง่ะผิวเปลี่ยนเนี่ยสันดาสีผู้อันนี้เลยอยากกันนี่ ลมยาพูดเถอะพยาธิขึ้นเลยอารมณ์ร้อนสิเดพยานามาบ่งชี้บาสิแต่เจ้าจะรู้ดอดาจีดัดเดียร์เลยสาธิกุสาธิเนี่ยเลี้ยงยาสวาปยันตุ้งยันเช่นเนี่ยอยากจะรู้หนึ่งเมียนะบ่เนาะแต่ชาบามาไม่ใช่เนาะภาษาการอ่ะภาษาการติดเมียนะบ่เนาะแต่ในนั้นสุสาธิเนี่ยพัตย์ยันพิจัดเดียร์เลยทุลุ่นเดียร์เลยชิดเดียร์แต่เจ้ามือกูรู้จะโน้ตแต่ตาสักกัดเดี๋ยวจะมาแต่ตาสักกัดเดี๋ยวกูรู้สั่งเลี้ยงพิจัดกูอ่านเนี่ยเจ้ากูรู้ไ
ကိုယ်တော်မြတ်တာနဲ့ပြည့်စေပါကိုယ်တော်မြတ်တာနဲ့စာတိရှိသမျှကိုမှောက်လဲခွင့်ပေးပါလို့ကျွန်တော်ဆုတောင်းရအောင်ဟာလေလုယာကိုယ်တော်ရဲ့မြတ်တာနဲ့မြို့ရို့မြို့ပြရှိသမျှကိုမှောက်လဲခွင့်ပေးပါဘာမြို့ရို့မြို့ပြလဲစာတိပဂတိမြို့ရို့မြို့ပြလေးကိုမှောက်လဲနိုင်ဖို့ကိုယ်တော်ပေးပါလို့အတူတူမိမိအတ္တကိုဥစွာပထမ